འི་བོ་ཨ་ཀ་ཤ་ཝ་ནི་ལེ་ཨིན། ཀ་སི་དབྱངས་ཅན་སྒྲོལ་མ་ན་གནས་ཚུལ་གསན་ན་མཛད། ཕི་ལོག་གི་ཡུལ་ལི་ནང་ང་ཚོང་ལས་སི་སྐབས་གུན་ནི་སྐོར་ལ་ཚོང་སྡེ་ཕེས་ཏེ་ཡོད་མཁན་ཚོང་པ་གུན་ལ་ཧ་གོ་སྤེལ་ཏེ་ནོག། ཚན་རིག་སི་ནང་སློབ་ཕྲུག་གུན་ནི་ནང་ང་སྤོབས་པ་ཡར་སྐྱེད་སལ་ཅེས་ལ་ཨེ་ལི་ཛར་ཇོལ་དན་དྲན་གསོའི་ཀོ་ལེཇ་སི་ནང་ང་རྒྱ་གར་རི་ཨེས་ཊྲོ་ནོཊ་མིང་ཅན་ཀེབ་ཊན་ཤུ་བན་ཤུ་ཤུག་ལ་དང་སློབ་ཕྲུག་གུན་ནི་བར་ལ་ཞལ་འཛོམས་ཤིག་གི་སྒྲིག་རིམ་ཞིག་གྲ་སྒྲིག་མཛད་དེ་ནོག། དེ་རིང་ལ་དྭགས་སྒང་པའི་ནང་ང་བུ་ཊིའི་ཉིན་མོ་རྩིས་ཏེ་འི་རིན་ཐང་ཅན་ནི་སྐད་ཡིག་ག་ཡར་རྒྱས་གོང་འཕེལ་མཛད་ཅེས་སི་སྐོར་ལ་ཧ་གོ་སྤེལ་ཏེ་ནོག། ཀ་ས་ཏར་གནས་ཚུལ་གུན་ཞིབ་གསལ་དང་མཉམ་པོ་གསན་ན་མཛད། ཕི་ལོག་གི་ཡུལ་ལི་ནང་ང་ཚོང་ལས་ལ་ཡར་རྒྱས་བཏང་ཅེས་དང་ཚོང་ལས་སི་སྐབས་གུན་ནི་སྐོར་ལ་ལེ་ནང་ང་ཧེན་ལུམ་ཨེགས་པོར་ཊ་པྲོ་མོ་ཤན་ཀོན་སིལ་ལི་བགྲོ་གླེང་ཞིག་གྲ་སྒྲིག་མཛད་དེ་ས་གནས་སི་ཚོང་སྡེ་བདག་པོ་གུན་དང་གཞན་ཡང་འབྲེལ་ཡོད་གུན་ལ་ཧ་གོ་སྤེལ་ཏེ་ནོག། འི་དུས་དབུས་གཞུང་མངའ་སྡེའི་དྲུང་ཡིག་བྷུ་པེཤ་ཅོ་དྷི་རི་འཛམ་གླིང་ངི་ཚོང་སའི་གནས་སི་ཀ་ར་ཟོག་གི་ནང་ང་ཚོང་ལས་སི་སྐབས་གུན་ནི་སྐོར་ལ་ཤད་ད་མཛད་དེ་ནོག། ཡང་ཁོང་ངི་ཚོང་སྡེ་བདག་པོ་གུན་ལ་ཚོང་སའི་ཐོག་ནེ་ཡར་རྒྱས་མཛད་ཅེས་དང་ཐོན་སྐྱེད་དི་ཅ་ལག་གུན་སྤུས་དག་དང་ཟོག་ཧྲེས་ཏེ་མན་མཁན་ཞིག་ཡོང་ཅེས་ལ་ཤད་སལ་ཏེ་ནོག། འོ་མ་ཐོན་སྐྱེད་དི་བཟའ་བཏུང་ངི་ཟས་གུན་སྤུས་དག་དང་གནོད་ཅེས་མེད་མཁན་ཞིག་ཡོང་ཅེས་སི་ཚད་གུན་ནི་སྐོར་ལ་ལ་དྭགས་སི་ཕུཌ་སེཕ་ཊི་ལས་ཁུངས་ངི་འོ་མའི་ཚོང་ལས་མཛད་མཁན་ཌའི་རི་ཀོ་པ་རེ་ཊིབ་ཕེ་ཌེ་རེ་ཤན་ལ་དྭགས་འོ་མའི་གཟིགས་རྟོག་དང་འོ་མའི་བརྟག་དཔྱད་མཛད་དེ་ནོག། འི་དུས་པ་ནིར་དང་ཞོ་གུན་ནི་སྤུས་དག་ཟོག་ཧྲེས་ཏེ་ཡོད་མི་ཡོད་དང་མི་གནོད་ཅེས་སི་ཟོག་ཡོད་མི་ཡོད་དི་སྐོར་ལ་གཟིགས་ས་མཛད་དེ་ནོག། ཨིན་ན་དུས་ལ་ཆུ་གུན་ནི་ནང་ང་གནོད་ཅེས་སི་འབུ་ཡོད་མི་ཡོད་དི་སྐོར་ལའང་གཟིགས་ཤེས་ལ་བརྟག་དཔྱད་དི་ཕིའ་ཆུའི་སེམ་པལ་ལེན་ཏེ་ནོག། རྒྱ་གར་རི་ཨེས་ཊྲོ་ནོཊ་མིང་ཅན་དང་རྒྱ་གར་རི་ག་ག་ཡན་མི་ཤན་ནི་འཐུས་མི་ཀེབ་ཊན་སུ་བན་ཤུ་ཤུག་ལ་ལ་དྭགས་སི་གཟིགས་སྐོར་ལ་སྐྱོད་ཡོད་དེ་ནོག། དེ་རིང་EGM་ཀོ་ལེཇ་ལེ་ཀ་ཀོ་ལེཇ་སི་སློབ་ཕྲུག་ཨེས་ཊྲོ་ནོཊ་སུ་བན་ཤུ་ཤུག་ལ་གཉིས་ཀའི་བར་ལ་ཞལ་འཛོམས་ཤིག་གི་དབུས་གཞུང་མངའ་སྡེ་མཐོ་རིམ་ཡོན་ཏན་ནི་དྲུང་ཡིག་བ་ནུ་པར་བ་བཞུགས་ཏེ་ཡོད་དུས་གྲ་སྒྲིག་མཛད་དེ་ནོག། འི་དུས་བར་སྣང་ངི་ཚན་རིག་སི་སྐོར་ལ་སློབ་ཕྲུག་གུན་ནི་ནང་འདོད་པ་མང་ང་སྐྱེ་བཅུག་ཅེས་དང་བར་སྣང་ངི་ཚན་རིག་སི་ནང་ང་ཚེ་ཕིའ་དི་སྐབས་གུན་ནི་སྐོར་ལ་ཤད་ད་མཛད་དེ་ནོག། ཞལ་འཛོམས་མི་སྒྲིག་རིམ་མི་ནང་ང་ལ་དྭགས་སི་ཀོ་ལེཇ་སོ་སོའི་སློབ་ཕྲུག་གུན་དང་ལ་དྭགས་གཙུག་ལག་སློབ་གཉེར་ཁང་ངི་སློབ་ཕྲུག་གུན་མ་ཚད་སློབ་གྲྭ་ཁང་སོ་སོའི་སློབ་ཕྲུག་གུན་ཐུགས་ས་མཛད་དེ་ནོག། འི་སྐོར་ལ་ང་ཞའི་ལེ་འཐུས་མི་ནི་སྙན་སྒྲོན་པོ་གསན་ན་མཛད། ཇོ་དཱ་མེ་མོ་རི་ཡལ་ཀོ་ལེཇ་ལེ་ནང་སེམས་ཤུགས་སུ་ལེ་མཛད་རིམ་ཞིག་གྲ་སྒྲིག་མཛད། འི་མཛད་རིམ་མི་ནང་སྐུ་མགྲོན་གཙོ་བོའི་ཚུལ་ལ་ཀེབ་ཊན་སུ་བན་ཤུ་ཤུག་ལ་བཞུགས་ཏེ་ཡོད་པིན། ཁོང་ཨིན་ཊར་ནེ་ཤ་ནལ་སི་པེས་སི་ཊེ་ཤན་ཇུན་2023འི་ནང་ཞག་18ཕུད་མཁན་ནི་ཐུགས་དགོངས་མི་སྐོར་ལ་གསུང་བཤད་སལ་ལ་མཛད། ཡང་ཁོང་ངི་ལ་དྭགས་སི་སློབ་ཕྲུག་དང་གཞོན་ནུ་ཀུན་ལ་སའེན་སི་དང་སི་པེས་སི་ལས་ཀའི་ཀ་འབད་རྩོལ་ཅོས་མོལ་ལ་མཛད། ཁོང་ངི་སློབ་ཕྲུག་དང་དགེ་རྒན་ཀུན་ནི་སི་པེས་དང་འབྲེལ་ཏེ་དྲི་བ་ཀུན་ནང་ལན་སལ་ལ་མཛད། འི་མཛད་སྒོའི་ནང་མི་བ་ནུ་པར་བ་ཨེཌ་མི་ནིས་ཊྲེ་ཊིབ་སེ་ཀྲེ་ཊ་རི་ཧའི་ཡར་ཨེ་ཇུ་ཀེ་ཤན་ཌོག་ཊར་ཚེ་དབང་དངོས་གྲུབ་ཌིན་ཀོ་ལེཇ་ཌེ་ཝེ་ལོབ་མེནཊ་ཀོན་སིལ་ཨོཕ་ཡུ་ནི་ཝར་སི་ཊི་ཨོཕ་ལ་དྭགས། པྲོ་ཕེ་སར་བསྟན་འཛིན་དབྱངས་སྒྲོན་པྲིན་སི་པལ་EGM་ཀོ་ལེཇ། ཌོག་ཊར་ཨམ་ཇད་ཨ་ལི་པྲིན་སི་པལ་གོ་ཝར་མེནཊ་ཌིག་རི་ཀོ་ལེཇ་ཟངས་དཀར། མིས་ཌེལ་ཊ་ནང་མོ་ཅིཕ་ཨེ་ཇུ་ཀེ་ཤན་ཨོ་ཕི་སར་ལེ། སློབ་གྲྭའི་སོ་སོའི་པྲིན་སི་པལ་ཡུ་ནི་ཝར་སི་ཊི་ཨོཕ་ལ་དྭགས་ལེ་ཀར་གིལ་ལི་སློབ་ཕྲུག་དང་ལེ་རྫོང་ངི་སློབ་གྲྭའི་སློབ་ཕྲུག་མང་པོ་ཞིག་ཡང་ཐུགས་ཏེ་ཡོད་པིན། ལེ་རླུང་འཕྲིན་ཁང་ངི་གནས་ཚུལ་ལི་དེ་ཀ་ཕིའ་ལེ་ནེ་ང་བསྟན་འཛིན་སྒྲོལ་དཀར། ཞལ་འཛོམས་མི་ནང་ང་ཀེབ་ཊན་སུ་བན་ཤུ་ཤུག་ལས་ལ་དྭགས་སི་གཞོན་ནུ་ཀུན་ལ་བར་སྣང་ངི་བརྟག་དཔྱད་དི་སྐོར་ལ་འཕྲོ་མཐུད་ཀ་མཛད་དེ་ཞིག་དང་བར་སྣང་ངི་ཚན་རིག་སི་ནང་སྐབས་ཡོད་མཁན་དང་རྨི་ལམ་ཆེན་མོ་གཟིགས་ཤེས་ལ་སྤོབས་པ་ཡར་སྐྱེད་སལ་ཏེ་ནོག། ཁོང་ངི་ཡོང་ཅེས་ཅན་ནི་དུས་སི་ནང་ང་རྒྱ་གར་རི་ཨེས་ཊྲོ་ནོཊ་གཉིས་བར་སྣང་ངི་ནང་སྐྱོད་ཅེས་སི་ཐབས་ལམ་ཡོད་མཁན་ནི་སྐོར་ལའང་ཤད་ད་མཛད། Wherein most likely, it is not decided yet, but most likely two astronauts will go to space and they will be brought back safely, just going around the Earth and then recovering back safely, because we want to prove that we can do it. So it's a demonstration mission. But उसके बाद long duration mission होगा, maybe for about a week, astronauts will stay in space. And then we are also working on our own space station. जैसे international space station है, एस्ट्रोनॉट जाते हैं, 6 महीने के लिए रहते हैं, and then they come back, they perform science. So this will become a reality for India soon. So we will have to have, you know, at least a pool of 35 to 40 astronauts, and उनके साथ में thousands of people who support this to make it happen. འི་གནས་ཚུལ་ཀུན་ཨ་ཀ་ཤ་ཝ་ནི་ལེ་ནེ་གསན་ཅེས་ལ་ཕུལ་ལིན་ཞིག་བཏང་ཨིན། བོ་ཊི་ཉིན་མོ་དེ་རིང་ལ་དྭགས་སི་གནས་ས་མང་པོའི་ནང་ང་རྩིས་ཏེ་ནོག། སློབ་གྲྭ་ཁང་གུན་ནི་ནང་ང་བོ་ཊི་ཉིན་མོ་རྩིས་ཞིག་དང་བོ་ཊི་སྐད་ཡིག་ལ་དྭགས་མ་ཚད་ཧི་མ་ལ་ཡན་ཡུལ་ལྗོངས་སི་ཤེས་རིག་གི་ཨ་མ་ཙོགས་ཤིག་མི་རྩ་ཅན་ཨིན་ཁན་ནི་སྐོར་ལ་བགྲོ་གླེང་དང་མཛད་རིམ་སྣ་ཚོགས་ཤིག་གྲ་སྒྲིག་མཛད་དེ་ནོག། སློབ་གྲྭ་གུན་ནི་ནང་ང་ལ་དྭགས་སི་ལུགས་སྲོལ་ལི་ཆས་དང་རྒྱན་ཆ་ཡང་འདོན་ཐང་ཞག་གང་རྩིས་མཛད་དེ་ནོག། ཨབ་རིལ་ཟླའི་ཚེས་1གི་ཞག་ག་སྤྱི་ལོ་2022ལོའི་ནང་ང་དེ་དུས་སི་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལས་ ལོག་ས་བྷའི་ནང་བོ་ཊི་སྐད་ཡིག་ག་རྩ་ཁྲིམས་སི་ལེའུ་བརྒྱད་པའི་ནང་ངོས་འཛིན་མཛད་ཅེས་སི་འདོད་དོན་དང་མཉམ་པོ་པ་རའི་ཝེཊ་ཁྲིམས་འཆར་ཞིག་བསྟན་ན་མཛད་དེ་ནོག། དེ་ན་ཕར་ལ་ལོ་གཞུང་བོ་ཊི་ཉིན་མོ་ཨབ་རིལ་ལི་ཟླའི་ཚེས་1་གི་ཞག་ག་རྩི་སྲོལ་ཡོད་དེ་ནོག། ཨེ་ལི་ཟ་ཇོ་ལྡན་དྲན་གསོའི་མཐོ་སློབ་ཁང་ངི་ཀ་བོ་ཊི་ཉིན་མོ་རྩི་ཅེས་སི་མཛད་སྒོ་དབུས་གཞུང་མངའ་སྡེ་བཟོ་ཤེས་རིག་དང་སྐད་ཡིག་གི་སློབ་སྡེ་གླེ་ལ་དྭགས་ནང་པའི་ཚོགས་འདུའི་སྐད་ཡིག་ཚོགས་ཆུང་དང་ཨེ་ལི་ཟ་ཇོ་ལྡན་དྲན་གསོའི་མཐོ་སློབ་ཁང་གསུམ་ཀའི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། མཛད་སྒོའི་སྐབས་མཁས་དབང་རྩོམ་པ་པོ་ཚེ་དབང་རྡོ་རྗེ་སྐུ་མགྲོན་གཙོ་བོ་དང་རྩི་བའི་སྐུ་མགྲོན་ནི་ཚུལ་ལ་ཤེས་རིག་ལས་སྡེ་དཔོན་པོ་ཆེན་མོ་ཚེ་དབང་དཔལ་འབྱོར་ཐུགས་གསལ་མཛད་དེ་ནོག། དེ་ན་ཙོགས་ལ་ཁལ་ཙེ་ཌིག་རི་ཀོ་ལེཇ་སི་ནང་བོ་ཊི་ཉིན་མོ་རྩི་ཅེས་སི་མཛད་རིམ་གྲ་སྒྲིག་མཛད་མཁན་ནི་ནང་ང་བོ་ཊི་སྐད་ཡིག་གི་རིན་ཐང་སྐོར་ལ་སློབ་ཕྲུག་ཀུན་ལ་ཤང་སྐུལ་ཏེ་ནོག། ཨི་ཏུ་ལ་དྭགས་དབུས་གཞུང་མངའ་སྡེ་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་མཁས་དབང་ཌོག་ཊར་ཚེ་དབང་རྒྱལ་མཚན་ནི་བོ་ཊི་སྐད་ཡིག་ཡར་རྒྱས་གོང་འཕེལ་མཛད་ཅེས་སི་ནང་ང་མི་མང་ཀུན་ནི་ཁག་མཛད་དེ་ཡོད་མཁན་ནི་སྐོར་ལ་སྤོབས་པའི་ཚུལ་ལ་བཤད་མཛད་དེ་ནོག། ཡང་བོ་ཊི་སྐད་ཡིག་པོ་ཤེས་རིག་ཅིག་གི་སྙིང་པོ་ཞིག་ཨིན་ནོག་མོལ་ལེན་ཅིག་དང་ཨི་སྐད་ཡིག་པོ་སྐྱོབ་སྟེ་བོར་ཅེས་ལ་ཤུགས་རྒྱབ་པ་མཛད་དེ་ནོག། ཁོང་ངིས་ཡུལ་ལི་ལྡན་ནི་ཡོན་ཏན་ནི་ཐབས་ཇུས་2020འི་ནང་ང་ཡོན་ཏན་སློབ་སྦྱོང་ཀུན་ཕལ་སྐད་དི་ནང་མཛད་ཅེས་ཁག་ཅན་མཛད་དེ་ཡོད་མཁན་ནི་སྐོར་ལའང་འཕྲོས་ཏེ་མཛད་དེ་ནོག། ཌའིཊ་གླེ་ནང་ང་བོ་ཊི་ཉིན་མོ་ལ་དྭགས་མོ་ཌེལ་སྐུལ་སྐ་ར་ཡོག་མའི་ཟུང་འབྲེལ་ལ་རྩི་དུས་གླེ་ཤེས་རིག་ལས་སྡེ་དཔོན་པོ་ལྷུན་གྲུབ་རྡོ་རྗེ་སྐུ་མགྲོན་གཙོའི་ཚུལ་ལ་ཐུགས་གསལ་མཛད་དེ་ནོག། ཨི་ཏུ་ཤེས་རིག་ལས་སྡེ་དཔོན་པོ་ལྷུན་གྲུབ་རྡོ་རྗེ་བོ་ཊི་ཉིན་མོ་རྩི་ཅེས་སི་དགོས་འདོམས་མི་སྐོར་ལ་གསུང་བཤད་སལ་ལེན་ཅིག་དང་དག་ས་ཐད་པའི་གནས་སྐབས་པོ་སློབ་ཕྲུག་དང་མི་མང་མང་ང་ནང་མང་ངི་ནང་ང་བོ་ཊི་སྐད་ཡིག་གི་ནང་དོ་སྣང་མང་ང་སྐྱེས་ཏེ་ཨིན་ནོག་མོལ་ཏེ་ཨིན་ཅིག། ཡང་ཡོན་ཏན་ནི་གཙོ་གནས་ཀུན་ནི་རིན་ཐང་ཅན་ནི་བོ་ཊི་སྐད་ཡིག་གི་ཡར་རྒྱས་གོང་འཕེལ་ལི་ནང་ང་ཕྱག་ལས་མཛད་དེ་ཡོད་མཁན་པོ་བསྟོད་ད་མཛད་དེ་ནོག། ལ་དྭགས་ནང་པའི་ཚོགས་སྡེ་ཕྱོགས་ནས་གསལ་སྤེལ་ཡི་གེ་ཞིག་སྤེལ་མཁན་ནི་ནང་ང་བཤད་མཁན་ནང་བཞིན་གོང་ས་བླ་མའི་རྣམ་འདྲེན་རྒྱལ་བ་ཡིད་བཞིན་ནོར་བུ་མཆོག་ད་ལོ་ཡར་ལ་ལ་དྭགས་ལ་ཕེབས་ཤེས་སི་ཞལ་བཞེས་མཛད་དེ་ཡོད་དེ་ནོག། མ་ཤི་ཟླའི་ཚེས་30འི་ཞག་ག་ལ་དྭགས་ནང་པའི་ཚོགས་སྡེའི་དབུ་སྐྱོང་དང་ལ་དྭགས་དགོན་སྤྱིའི་ལྷན་ཚོགས་སི་དབུ་སྐྱོང་དང་མ་ཧྲོ་དགོན་ཡུལ་ཐུན་མོང་ངི་སྐུ་ཚབ་སི་ཀུན་ནི་སྡེ་ཞིག་རྒྱལ་བ་ཡིད་བཞིན་ནོར་བུ་མཆོག་ག་ལ་དྭགས་ལ་ཡར་རེ་ནམ་ཟླའི་ནང་ང་ཞབས་སོར་མཛད་ཅེས་ལ་གསོལ་བ་བཏབ་སྟེ་ཨིན་ནོག། 2027 མི་རྩིས་ཁག་དང་པོ་དེ་རིང་ནས་ཕར་ལ་འགོ་འཛུགས་སོང་སྟེ་ནོག། ད་ལན་དང་མཉམ་པོ་རྒྱ་གར་ལ་རང་དབང་ཐོབ་སྟེ་སྟིང་ནེ་མི་རྩིས་ཐེངས་བརྒྱད་པ་རྩི་ཡ་མཛད་དེ་ཅིག་བཏང་ནོག། ཡང་རང་དབང་སང་སྔོན་ལ་རྩིས་མཁན་བསྡོམས་མི་རྩིས་16 མཛད་ཚར་ཏེ་ནོག། ད་ལན་ནི་མི་རྩིས་ཁག་གཉིས་སི་ནང་མཛད་དེ་ཅིག་བཏང་ནོག། ཁག་དང་པོའི་ནང་ཁང་པ་གུན་ནི་ཐོ་མཛད་ཅེས་དང་ཁག་གཉིས་པའི་ནང་མི་གུན་ནི་རྩིས་རུག་མཛད་ཅེས་ཨིན་ནོག། ཁ་ཡོད་མཁན་ནི་གནམ་ལ་ཡོད་མཁན་ནི་ཡུལ་ལྗོངས་ལ་དྭགས་ཇམ་མུ་ཁ་ཆུལ་ཧི་མ་ཅལ་པར་དེཤ་དང་ཨུ་ཏ་ར་ཁན་ནི་ནང་ང་ཨིན་ན་ལོའི་ཨོག་ཊོ་བར་ཟླའི་ཚེས་1 ནེ་ཕར་ལ་སེན་སས་2027 མཛད་ཅེས་ཨིན་ནོག། Registrar General and Census Commissioner མི་ཏྲུ་ནེ་ཀུ་མར་ན་ར་ཡན་ནི་ཤད་ད་མཛད་ཅེས་ལ་སྐད་ཡིག་16 གི་ནང་ང་ཝེབ་བིལ་ཐ་ནི་ཀ་རང་རང་ངི་མིང་ཐོ་བཅུག་སྟེ་སེན་སས་2027 ན་ཁག་ལེན་ཉན་ཅེས་ཡོད་མཁན་ནི་སྐོར་ལའང་ཤད་ད་མཛད་དེ་ནོག། ཡང་ཁོང་ངི་སེན་སས་མཛད་མཁན་གུན་ནི་ལོ་རྒྱུས་གུན་དྲི་ཡ་མཛད་དུས་མི་མང་གུན་ནི་དྲང་པོ་མོལ་ཅེས་ལ་ཞུ་བ་ཕུལ་ལ་མཛད། अधिसूचना, जिसे हम कहते हैं जनगणना कराने की मंशा की अधिसूचना, तो प्रथम अधिसूचना 16 जून 2025 को प्रकाशित हुई। उसके साथ ही जनगणना की प्रक्रिया शुरू हो जाती है। प्रथम चरण की अधिसूचना केंद्र सरकार ने 7 जनवरी 2026 को प्रकाशित की है, जिसमें 6 महीने की अवधि 1 अप्रैल 2026 से लेकर के 30 सितंबर 2026 के मध्य अपनी सुविधा के अनुसार राज्य एवं यूटी 30 दिन की अवधि निर्धारित करते हैं, जिसमें प्रगणक घर घर जाकर जो प्रथम चरण के प्रश्न हैं, उन पे जानकारी प्राप्त करते हैं। इस बार एक नई व्यवस्था स्वगणना की की गई है। इसके पहले की जनगणनाओं में चूंकि डिजिटल माध्यम से आंकड़ों का संग्रह नहीं होता था, तो सेल्फ एन्यूमरेशन की व्यवस्था नहीं। अगर नागरिक सूचना स्वयं भी देना चाहता हो, तो ऐसी व्यवस्था नहीं थी। इस बार सेल्फ एन्यूमरेशन के माध्यम से डिजिटली स्वयं सूचना दर्ज कर सकते हैं और वो 15 दिन की अवधि, जब house to house activity उस राज्य या यूटी में प्रारंभ होगी, उसके पहले की अवधि होगी, जिसमें कि हाउस होल्ड की सूचना दर्ज कर सकते हैं। प्रथम चरण के प्रश्नों का अधिसूचना हम लोगों ने 22 जनवरी 2026 को निर्गत कर दिया है। द्वितीय चरण के प्रश्नों की अधिसूचना, प्रश्नों को अंतिम करने के पश्चात यथासमय, अब से कुछ एक महीने के बाद निर्गत की जाएगी। और जैसा कि आप जानते हैं, Cabinet Committee on Political Affairs के निर्णय के अनुसार इस बार जनगणना में जाति, कास्ट का एन्यूमरेशन भी होना है। तो जाति enumeration, cast enumeration से संबंधित प्रश्न भी दूसरे चरण के प्रश्नों में शामिल होंगे। ལེ་རྫོང་ངི་གཞུང་ཚིགས་རི་སྐུལ་མའི་ཀ་གཞུང་ཞབས་པའི་ལས་འགུལ་ཁ་རུ་སབ་ཌི་བི་ཞན་ནི་སག་ཁྲི་ཀམ་ཡུལ་ལི་ནང་སྲོལ་ཏེ་གཞུང་ངི་ཕན་བདེ་འཆར་གཞི་གུན་སལ་ཏེ་ནོག། འི་ལས་འགུལ་བོ་ཁ་རུའི་ SDM མོ་ཧ་མད་ཤ་བིར་རི་དབུ་བཞུགས་སི་ནང་ང་སྲོལ་ཏེ་ནོག། ཐུགས་ཁག་ལེན་མཁན་གུན་ལ་ས་ཀྱད་ལས་ཁུངས་སི་ཤུ་གུ་ཨ་དྷར་ཀར་ཌི་མིང་ཐོ་ བཅུག་ཅེས་དུད་འགྲོ་ལུག་རྒྱུད་སྤེལ་ས་ཞིང་དང་ཤིང་ཏོག་བད་ཀྱི་ལས་ཁུངས་གུན་ནི་ཞབས་ཏོག་གུན་སལ་ཏེ་ནོག། ཨིན་ན་ཏུས་ལ་མི་མང་གུན་ནི་སྐལ་ལ་དོན་ཚན་གུན་སལ་ན་མཛད་དེ་ནོག། ཏེ་ན་ཙོགས་ལ་ཁལ་རྩེ་SDM་མོ་ཧ་མད་ཤ་རིབ་བི་དབུ་བཞུགས་སེ་ནང་ང་གཞུང་ཞབས་པའི་ལས་འགུལ་ཉུང་ལ་ཏར་དང་ཧིབ་ཏི་སྒམ་ཡུལ་ལི་ནང་ང་ཧྲུལ་ཏེ་ནོག། ཨི་ཏུས་གཞུང་ངི་ལས་ཁུངས་སོ་སོའི་དཔོན་པོ་གུན་ནི་ཕན་བདེ་འཆར་གཞིའི་སྐོར་ལ་ཧ་གོ་སྤེལ་ཏེ་ནོག། ཡང་མི་མང་གུན་ལ་ཁག་ཅན་ནི་ཞབས་ཏོག་གུན་སལ་ཏེ་ནོག། མི་མང་གུན་ལ་གསུང་བཤད་སལ་ལ་མཛད་དེ་ཅིག་དང་ཁལ་རྩེ་SDM་མིས་མི་མང་སི་ཕི་ཡ་གཞུང་ཞབས་པའི་ལས་སྒོ་ཧྲུལ་ཅེས་སི་དམིགས་ཡུལ་པོ་གཞུང་ཚེ་རི་ཞབས་ཏོག་གུན་ཁང་དུ་ལ་ཁྱོངས་ཏེ་ཕན་ཐོགས་སལ་ཅེས་པོ་ཨིན་ནོག་མོལ་ཏེ་ནོག། ཡང་ཁོང་ངིས་མི་མང་གུན་གཞུང་ཞབས་པའི་ལས་འགུལ་ལི་ནང་ཐུགས་ཁག་ལེན་ཅེས་ལའང་ཞུ་བ་ཕུལ་ཏེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་སལ་ན་མཛད། ཕི་ལོག་གི་ཡུལ་ལི་ནང་ང་ཚོང་ལས་སི་སྐབས་གུན་ནི་སྐོར་ལ་ཚོང་སྡེ་ཕེས་ཏེ་ཡོད་ཁན་ཚོང་པ་གུན་ལ་ཧ་གོ་སྤེལ་ཏེ་ནོག། ཚན་རིག་སི་ནང་སློབ་ཕྲུག་གུན་ནི་ནང་ང་སྤོབས་པ་ཡར་སྐྱེད་སལ་ཅེས་ལ་ཨེ་ལི་ཛར་ཇོར་དན་དྲན་གསོའི་ཀོ་ལེཇ་སི་ནང་ང་རྒྱ་གར་རི་ཨེས་ཊྲོ་ནོཊ་མིང་ཅན་ཀེབ་ཊན་ཤུ་བན་ཤུ་ཤུག་ལ་དང་སློབ་ཕྲུག་གུན་ནི་བར་ལ་ཞལ་འཛོམས་མི་སྒྲིག་རིམ་ཅིག་གྲ་སྒྲིག་མཛད་དེ་ནོག། དེ་རིང་ལ་དྭགས་སྒང་པའི་ནང་བྷོ་ཊི་ཉིན་མོ་རྩིས་ཏེ་ཨི་རིན་ཐང་ཅན་ནི་སྐད་ཡིག་གི་ཡར་རྒྱས་གོང་འཕེལ་མཛད་ཅེས་སི་སྐོར་ལ་ཧ་གོ་སྤེལ་ཏེ་ནོག། ཨིན་ན་དང་ཉམ་པོ་ཨ་ཀ་ཤ་བ་ནི་ལེ་ནེ་ད་གནས་ཚུལ་ཐོན་ཀ་ས་ད་འབྲེལ་ཆ་ཚ་ན་མཛད།